ບິ່ງແດ່ພີ່ນ້ອງ ມັນແລ່ນມາຫາຂ້ອຍເລີຍ ເຫັນບໍ່? ມີຜູ້ໜຶ່ງເມັ້ນວ່າ ປາມັນຊິຮູ້ຈັກຜູ້ເຈົ້າແນວໃດ ເບິ່ງແດ່. ບອຍໂດດມາແລ້ວມັນກໍລອຍມາຫາໂລດ ຖ້າເບິ່ງຊິຍ່າງມາ. ເບິ່ງເດີ ນະ ເຫັນບໍ່? ເຈົ້າເວົ້າວ່າມັນບໍ່ຮູ້ຈັກຜູ້ເຈົ້າອັນໃດ ມາດ່າບອຍວ່າບັກປຶກ ປາມັນບໍ່ຈັກຜູ້ເຈົ້າດອກ ເພິ່ນວ່າ. ນີ້ເບິ່ງເອົາເດີພີ່ນ້ອງ ເບິ່ງມັນ ຄົນຍ່າງມາມັນກໍລອຍມານຳກົ້ນໂລດ ເຫັນບໍ່? ນີ້ ມັນບໍ່ໄດ້ ປາມັນກໍຮູ້ຈັກຜູ້ເຈົ້າ ຮູ້ຈັກຄົນຄືກັນເດ້ພີ່ນ້ອງ. ຜູ້ໃດເກືອມັນຄືກັນກັບໝານີ້ແຫຼະ ເຫັນບໍ່? ມັນກໍລອຍມາເບິດ ເຫັນບໍ່? ບອຍຢູ່ພີ້ ດ່າບອຍບັກປຶກພຸ້ນນະ ປາມັນຊິຮູ້ຈັກ ປາມັນຊິຮູ້ຈັກຜູ້ເຈົ້າໄດ້ແນວໃດ? ນີ້ເບິ່ງເອົາເດີ ເຈົ້າມາເບິ່ງນີ້ ຮູ້ຈັກບໍ່? ຂ້າກິນ ເຫັນບໍ່ບາດນີ້? ເຫັນໄໝ? ຫຼັງຈາກທີ່ຜ່ານມາສາມມື້ນີ້ພີ່ນ້ອງ ເບິ່ງຄວາມຮູ້ຈັກຄວາມຂອງປາ ມັນລອຍມາໂລດເດ້ພີ່ນ້ອງ. ບອຍໂດດມາແຕ່ຫົວ ຍ່າງມາເຫັນບໍ່? ມັນກໍລອຍມານຳໂລດ ມັນບໍ່ຍາກແລ້ວ ມັນຮູ້ຈັກຄວາມແລ້ວປາບອຍ. ຮຶບ ບໍ່ໄດ້ຢ້ານຄົນບາດ ເຫັນບໍ່? ເຮົາສອນມັນເດ້ ເຮົາຝຶກມັນ ສອນມັນ. ດຽວໄປເປີດນ້ຳພຸກ່ອນພີ່ນ້ອງ. ໄດ້ພີ່ນ້ອງ ມັນບໍ່ໄດ້ຢ້ານເດ້ ເຫັນບໍ່? ຜ່ານມາສາມມື້ ແຕ່ກີ້ມັນບໍ່ໄດ້ກ້າລອຍມາກິນໄດ້ໃກ້ໆແຄມ ມັນຊິຄ່ອຍໆມາຕອດ ດຽວນີ້ນະ ມາລະ ນີ້ໃກ້ໆແຄມ ຖ້າເບິ່ງ ເຫັນບໍ່? ມັນຮູ້ຈັກຄົນ ຮູ້ຈັກຜູ້ເຈົ້າແລ້ວໃດ໋. ເຮົາຍ່າງມານີ້ ມັນຍ່າງນຳກົ້ນ ລອຍນຳກົ້ນໂລດ. ຖ້າເບິ່ງບັດຕອນມັນໃຫຍ່ເດີພີ່ນ້ອງ ຊຸມເຈົ້າຊິເຫັນມັນໃຫຍ່ຄັກ ແລະແບບມັນຊິລອຍນຳກົ້ນບອຍ ຖ້າເບິ່ງເດີ. ບັດມັນໃຫຍ່ແຮ່ງຊິເຫັນເປັນໂຕຄັກເນາະ ນີ້ຍັງນ້ອຍຊື່ໆ. ເຫັນບໍ່? ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມເຊົ້າພີ່ນ້ອງ. ຫາກະເກືອໝູແລ້ວ ດີໃຈເດ້ພີ່ນ້ອງເນາະ ຫຼັງຈາກທີ່ເມື່ອຍຝຶກມັນມາສອງສາມມື້ ສາມມື້ນີ້. ບໍ່ວ່າອີ່ຫຍັງພີ່ນ້ອງເນາະ ຮູ້ຈັກຜູ້ເຈົ້າເບິດຫັ້ນແຫຼະ ບໍ່ວ່າຄົນຫຼືສັດເນາະ ທີ່ເຮົາເກືອມັນ ທີ່ເຮົາໃຫ້ອາຫານມັນ. ໝານີ້ມັນກໍຈື່ເດ້ ເກືອເທື່ອດຽວມັນກໍຈື່ໂລດ ໝາກໍມາຢູ່ຫາຢູ່ນຳໂລດ. ມື້ນີ້ບອຍຊິໄປຂົນໄມ້ເນາະ. ໃສຍາຍ? ໂອ້ຍ ຊິມາຈອບກິນຫຍັງກະເດຍກະເດາະຊະເລີຍ. ພໍໄດ້ມົກໄດ້ຈ້ຳແລ້ວບໍ່? ຫາກະປ່ອຍມື້ວານມື້ຊືນນີ້ ຊິມົກແຫຼະ. ປາຕະພຽນ ປານິນ ນວນຈັນ ຖົງໜຶ່ງ ປາແຖມ ຕາຍໄປສອງ. ຍັງຖ້າປາເຂັງ ປາເຂັງເຂົາວ່າເດືອນ 6 ເນາະ ກັບປາກຸ້ງ. ຍາມນີ້ມີແຕ່ປານິນກັບປາຕະພຽນ. ປານິນບໍ່ນີ້ນະ? ປານິນ ປາຕະພຽນ. ໂອ້ ເປີດນ້ຳໃສ່ໝໍ້. ເຮົາເປີດແຕ່ກາງເວັນ ກາງຄືນປິດ ຍາມມື້ແລງປິດ. ມັນຮູ້ຈັກຜູ້ເຈົ້າແລ້ວເດ້ຍາຍ. ເອົ້າ ເຮົາໂດດມາແຕ່ຮົ້ວ ມັນກໍລອຍໄປຖ້າໃນນີ້. ເຮົາໂດດມາແຕ່ຮົ້ວແມ່ນເທົ່າແຫຼ ບາດນີ້ເຮົາຍ່າງມາ ມັນກໍລອຍນຳກົ້ນ. ກໍທີ່ບອຍສອນມາເຮັດແນວນີ້ນະ ເຮົາເຫັນໃນຄລິບເຂົາ ຜູ້ເຂົາເຮັດຄອງໃສ່ໄກ່ຫັ້ນເດ້ ແລ້ວເຂົາເຈົ້າລ້ຽງນະປາມັນຮູ້ ເຂົາເຈົ້າໄປອັນ ຖ່າຍ ເຂົາເຈົ້າໄປສຳພາດລາວນະ ແບບວ່າເຮັດກະເສດນະພີ່ນ້ອງ ແລ້ວລາວກໍໂຊໃຫ້ປາລອຍນຳກົ້ນລາວ ປາມັນກໍລອຍຍ່າງໄປຍ່າງມາ ມັນກໍລອຍໄປນຳກົ້ນຜູ້ເຈົ້າ ມັນຖ້າກິນຫົວອາຫານເດ້ ມື້ແລກນະຢ້ານຄົນບໍ່ມາໃກ້ ມື້ທີສອງນະກໍເກືອ ແລ້ວກໍແລ່ນປົບ. ແນມເຫັນຄົນນະ. ນ້ຳກໍລົ້ນລົງອ່າງເບິດ ເດ້ ອ່າງຫ້ອງນ້ຳເຮົານະ ມັນລົດບົກ ມື້ຄືນນີ້ກໍເປັ່ງຈະຊິເຕັມແລ້ວໃດ໋ ຫາກບົກລົງ ທ່ຽວເປັ່ງແຕ່ນ້ຳນີ້. ແມ່ນ ຜູກເຊືອກຈ່ອງໄວ້. ແມ່ເຖົ້າຂ້ອຍລະຍັງບໍ່ໄດ້ມາອີກເດີພີ່ນ້ອງ ຍັງບໍ່ໄດ້ມາເກືອປູເກືອປາລະເດ້ ເພິ່ນມາຊ່ວຍ ເພິ່ນເມື່ອຍມື້ຄືນນີ້ ແຕ່ລະມື້ນີ້ເພິ່ນເຮັດກັບເຂົ້າໃຫ້ຊ່າງ ເຮັດນັ້ນເຮັດນີ້ຄູ່ມື້ພີ່ນ້ອງ ເພື່ອເພິ່ນຊິຫົດນ້ຳສວນເພິ່ນແລ້ວນີ້ກໍພໍແຮງເນາະ ເພິ່ນຈັ່ງວ່າເມື່ອຍ ກາງຄືນກໍຫົດຈົນວ່າເດິກ. ນ້ອງປາລາວຍັງບໍ່ຈັກເດີ ລາວບໍ່ໄດ້ສອນມັນປານໃດພີ່ນ້ອງ ມັນຍັງບໍ່ທັນຮູ້ຈັກຄວາມປານໃດ ກໍລອຍຖ້າຜູ້ເຈົ້າຢູ່ ຄືຂອງບອຍແລ່ນນຳກົ້ນເລີຍເດີພີ່ນ້ອງເອີຍ. ຄືນນີ້ກໍພາກັນຫົດສວນ ແລ້ວກໍນັ່ງຫຼິ້ນຢູ່ໃນຕູບແມ່ເຖົ້າອຳລາເນາະ ນີ້ປາເພິ່ນມັນກໍຢູ່ທີ່ນີ້ ສົດຢູ່ນີ້. ຕົ້ນໄມ້ ປູກຕົ້ນໄມ້ແລ້ວກໍອັນນີ້ເດີພີ່ນ້ອງ ເປັນດອກພຸ້ນນະເດ້ ຈື່ຢູ່ບໍ່ຕອນລາວປູກເນາະ ບອຍມານັ່ງເຝົ້າລາວປູກ ນັ່ງເຝົ້າເພິ່ນໃນຕູບນີ້ແຫຼະ ໄປມານະບອຍຮູ້ເບິດເພິ່ນປູກຕອນໃດພີ່ນ້ອງ ສວນເພິ່ນນີ້ ໂອ້ ຫາມລັກລາດບໍ່? ເອົາເຮັດ ໂອ້ ເຮັດ ເຮັດ ຈັບທາງກ່ອນເດີ ທາງລຸ່ມເດີ ເຮັດ ເຊັດ ເຊັດ ເດີພີ່ນ້ອງເດີ. ຊ່າງເລີ່ມຍິ້ມແລ້ວເນາະ ຂຶ້ນໂຄງແລ້ວແຫຼະ. ທາງພຸ້ນກໍແບ່ງກັນສາມທີມເຮັດຫ້ອງນ້ຳພີ່ນ້ອງ ທາງນີ້ກໍສາມຄົນເຮັດໂຄງ ຜູ້ສ່ວນຫຼາຍຜູ້ຈອດເຮັດໂຄງນີ້ມີຊ່າງທ້າວກັບ ສ່ວນຫຼາຍງານຖະໜັດຂອງລາວ ຊ່າງທ້າວ ຊ່າງປຸ ຊ່າງດາວເນາະ ລາວເປັນຄົນຈອດໂຄງ ຕັ້ງແຕ່ເຮັດເຮືອນບອຍກໍຄືກັນ ເຂົາເຈົ້າຈອດ ສ່ວນຫຼາຍທີມຢູ່ລຸ່ມນະມີຊ່າງລ້ານນີ້ ຊ່າງລ້ານນີ້ລາວຖະໜັດໂບກປູນສາບ ໂບກປູນກໍ່ສາບ ກັບຊ່າງນູນ ແລ້ວກໍຊ່າງແປ ລາວຖະໜັດເລື່ອງນີ້ເນາະ ເລື່ອງກໍ່ສາບ. ນີ້ຫ້ອງນ້ຳນະ ຄັກເດ້ພີ່ນ້ອງ ເຂົາເຈົ້າໃສ່ເສົາໃຫຍ່ໃຫ້ເດ້ ເຮັດຄັກອີ່ຫຼີ ໂຕຫ້ອງນ້ຳ ເສົາໃຫຍ່ຄັກເນາະ. ອັນນີ້ເປັນບ່ອນປອກຟິດລົງ ຕໍ່ທໍ່ ອັນນີ້ປະຕູທາງເຂົ້າ ອັນນີ້ຄືປະຕູທາງເຂົ້າ. ຊິງ ບໍ່ເຊິງປະຕູອຽງ. ມັນຍັງບໍ່ທ່ຽງດຽວນີ້ນະ ຫາກໍ 9 ໂມງ. ຄັກດອກ ມີປະຕູຫ້ອງນ້ຳເພິ່ນ. ເລີ່ມຄືແລ້ວເດ້ບັດນີ້ ເລີ່ມຄືແລ້ວ ເລີ່ມຄືແລ້ວ ຫ້ອງນ້ຳກໍໄດ້. ຫ້ອງນ້ຳຊື່ໆ ອາບໄດ້ຢູ່ບໍ່? ອີຫຍັງເກາະ ມີຊ່ອງແລະ ຊື່ຊ່ອງນະ ຊ່າງທ້າວຄົນລິມໂຂງ ຊາຍແດນຝັ່ງຂອງພີ່ນ້ອງ. ພາສາໄທ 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 ເອົາ ຊ່າງທ້າວຄົນລິມໂຂງ ອໍ ຊາຍແດນຝັ່ງຂອງ. ເອົາໄປຕິດຕາມເພິ່ນແດ່ພີ່ນ້ອງ ເພິ່ນມີຊ່ອງແລ້ວ ໄອ້ຊ່າງທ້າວຄົນລິມໂຂງເພິ່ນວ່າ. ບ້ານເພິ່ນຕິດຂອງ ບ້ານເພິ່ນຕິດຂອງນະພີ່ນ້ອງ ຕິດກັບເຂມມະລາດບໍ່? ອັນບ້ານຊ່າງທ້າວ ອັນໜອງບົວຕິດກັບເຂມມະລາດບໍ່? ບຸນຊ່ວຍບໍ່? ຂ້າມບຸນຊ່ວຍນ້ອຍ ຂ້າມໄປນຳບຸນຊ່ວຍນ້ອຍ. ເກືອບພີ່ນ້ອງ ຂ້າມໄປຝັ່ງໄທກໍຊິເປັນບ້ານບຸນຊ່ວຍນ້ອຍ ຊ່ວຍໃຫຍ່. ເຈົ້າກໍໄປຫຼິ້ນຕະຫຼອດເລີຍເນາະ ຂ້າມໄປຫຼິ້ນແຖວຂອງຫັ້ນເນາະ. ອ້າວ ຈອດ ທັງ ຍັງອີກຫຼາຍບ່ອນຢູ່ພີ່ນ້ອງ ຍັງຫຼາຍຈຸດ ຍັງສີໜ້າມັນເດ້ ແລ້ວກະທາງຫຼັງ ຫຼາຍຈຸດຫຼາຍບ່ອນຢູ່. ເຮັດຄລິບໄດ້ຈັກຄລິບລະຊ່າງທ້າວ? ຫຼາຍຄລິບເຕີບຢູ່. ມີອັນ FC ເຂົາເບິ່ງຢູ່ບໍ່? ມີ FC ຫຼາຍຄົນຢູ່ ມາຈາກອັນ FC ເຈມລາແດ່. FC ເຈມລາພີ່ນ້ອງ. ສ່ວນຫຼາຍກໍ FC ອຳມາລາຫຼາຍ ສ່ວນຫຼາຍກໍ FC ອຳມາລາຫຼາຍ. ເຮົາຊິເອົາຄລິບອັນລົງຫາປູຫາປາຢູ່ນຳຄອງລົງຢູ່. ອໍ ມີແຕ່ຄລິບເດັດໆ. ຖ້າໄປເບິ່ງພີ່ນ້ອງ ຜູ້ໃດມັກໄອ້ຫຍັງເກາະ ບັນຍາກາດຢູ່ຄອງເນາະ. ແມ່ນ ໄປມັກບັນຍາກາດຫາປາ ຫາປາກິນປາຢູ່ຄອງ ຄືບອຍອັນລົງປີແລ້ວນີ້ລະພີ່ນ້ອງ ປີກ່ອນນີ້ລະ ທີ່ບອຍລົງຄລິບປະມານນັ້ນແຫຼະ ເພາະວ່າບ້ານເຂົາເຈົ້າຕິດຄອງ. ແຕ່ວ່າດຽວນີ້ບອຍບໍ່ໄດ້ລົງ ຍາກລູກ ຍາກວຽກ ໃຜກໍໄດ້ ບໍ່ຄ່ອຍໄດ້ລົງ. ຂາດໄດ້ເມຍນ້ອຍແດ່ ເອີ ບໍ່ແມ່ນ ຂາດໄດ້ລູກນ້ອຍແດ່. ຢ່າໄປເວົ້າຈັ່ງຊັ້ນ ຂ້ອຍມັນຄົນຮັກລູກຮັກເມຍ. ເວົ້າອອກອາກາດບໍ່ໄດ້ ຫຼັງໄມໄດ້ຢູ່ ຫຼັງໄມໄດ້ຢູ່ ດຽວເມຍເບິ່ງຄລິບ ດຽວເມຍເບິ່ງຄລິບບໍ. ໂອ້ຍ ປິດຄລິບ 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 ປິດຄລິບຂະໜາດນີ້. ໂອເຄພີ່ນ້ອງ ໄປແລ້ວເນາະ ຄລິບນີ້ກໍຈົບໄວ້ສ່ຳນີ້ລະ. ດຽວລໍຕິດຕາມເບິ່ງວ່າຊິເປັນແນວໃດ ທີມງານຊ່າງນີ້. ໄປແລ້ວ ສະບາຍດີ. ດຽວຊິໄປຫາຂົນໄມ້ກ່ອນພີ່ນ້ອງເນາະ ດຽວຊິແກ່ລົດ ຂົນລົດໄຖເຂົ້າໄປບ້ານ ໄປຂົນໄມ້ ຂົນເຫຼັກ ຂົນຫຍັງອອກມາຫັ້ນແຫຼະ ຂົນຫີນຂົນຊາຍເນາະ ເພາະວ່າຊິທຳຄວາມສະອາດໜ້າບ້ານເນາະ. ຝາກເບິ່ງຄລິບແດ່ເດີພີ່ນ້ອງເນາະ ກັບຝາກຕິດຕາມຊ່ອງຊ່າງທ້າວແດ່ ຊ່ອງຊ່າງທ້າວລິມໂຂງເນາະ ພາສາໄທເດີພີ່ນ້ອງເນາະ. ໄປແລ້ວ ສະບາຍດີ.